መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም መተቅብለትና፣ ከፎ ህሌኩም? ለእግል ዮም ድሉይ ለህለ አክባር አዜ እግል ልትቀደም ቱ፣ ከክመ ልሙድ ሰልፍ ክሉ አርእስ አክባር። ርኢስ ጅምሁርየት ኬንያ ዊልያም ሩቶ ዮም አስመረ አተ። እት አቅሊም ዐንሰበ በቃዐት ተዕሊም እግል አከዶት ህድግ ገብአ። ፈርዕ ክዳማት መራቀበት አቅሊም ጋሽ ባርካ ተእሂል ነዘመ። ርኢስ ሩስያ ፑቲን ድወል ምውዳቅ ጸሓይ ለዋድያሁ መዋዲት ነክረዩ። ቻይና ወስዑድያ ዕላቀተን እግል ለአተርዳ እትፋቅ ዓም ናይ ሸራካት ፈርመያ። ዲብ ህንድ ጃርየት ለህሌት ብቆት ወላዊል ክቡድ ከሳር እግል ኢተጅሬ ትትፈረህ ህሌት። ሓይሳም ሙተቅብለትና መታብዐትኩም ዲብ ንሰእ አዜ እት ተፋሲል አክባር እግል ንእቴ ቱ። ርኢስ ጅምሁርየት ኬንያ ዊልያም ሩቶ፣ ርኢስ ኢሳያስ አፈወርቂ ዲብ ኤሪትርያ ናይ ክልኤ ዮም ዝያረት ረስምየት እግል ሊዴ እበ ወደ እግሉ ዐዙመት ዮም ሰዓት 5 ሐቆ ዐስር አስመረ አተ። ርኢስ ኢሳያስ አፈወርቂ ህዬ እት መክረይ ጣይረት አስመረ እብ ነሺድ ኤሪትርያ ወኬንያ አሴራር ሕሽመት ከብተ ወደ እሉ። ሰክረተር ምጅልስ ወውዚር ድፋዕ ዐዳን ባሬ ድዋሌ ወናይብ ቃእድ ድፋዕ ጆፋት ኮሊናኮ ለልትረከበ ዲቦም ሰብ ሰልጠት ወአንፋር ምጅልስ ለብዲቡ ልኡክ ምስል ርኢስ ዊልያም ሩቶ ማጽአም ህለው። እተ ዓደት መትከባት ውዘራእ ለልትረከበ ዲቦም ውቁላም ሰብ ሰልጠት ሕኩመት ወጀብሀት ክምሰልሁመ ሰፊር ኤሪትርያ ዲብ ጅምሁርየት ኬንያ አሰይድ በየነ ርእሶም ሓድራም ዐለው። እለ ዝያረት እለ ርኢስ ኢሳያስ አፈወርቂ ወርኢስ ዊልያም ሩቶ ጠወሮት ምስንዮት ክልኢተን ለድውለት ወተጠውራት መንጠቀት ለረከዘ ህድግ እግል ሊደው ቱ። ርኢስ ዊልያም ሩቶ እት ሸህር ኦገስት ናይ እለ ሰነት ጎነ እለ ገብአ ሕርያን ርአሰት እንደ ተዐወታ ቱ ሓምሳይ ርኢስ ጅምሁርየት ኬንያ እንደ ገብአ ሰልጠት ለጸብጠ። እት አቅሊም ዐንሰበ በቃዐት ተዕሊም እግል አከዶት እብ ሕበር እግል ልትከደም ክምሰል ለትሐዜ፣ እት ዮም 4 ዲሰምበር ዲብ መዲነት ከረን ለገብአ ህድግ መትፋቀድ ቀርበ። መስኡል ፈርዕ ውዛረት ተዕሊም መምህር ክፍላይ ዐንደሚካኤል እት ለሀበዩ ሸሬሕ፣ አትባጽዖት መዳርስ ሰኒ ክም ሀለ፣ ምን ቀደም ተዕሊም እስክ ካልኣይት ደረጀት እለ ህለያ 332 መድረሰት ህዬ ዝያድ 73 አልፍ ደራሳይ ክምሰል ህለ ዋድሐ። እለ ሐልፈት ሰነት እብ ደረጀት አቅሊም ዐደድ አትካራም ደራሰ 5.3 ምእታይት፣ ዐደድ ተሪፍ ህዬ 10.6 ምእታይት ክም ዐለ ለሐበረ መምህር ክፍላይ፣ ቀደም ተዕሊም አሳስለ ተሌ ደረጃት ሰበት ቱ፣ ክሎም አጀኒት እብ ቀደም ተዕሊም ክምሰል ለሐልፎ እግል ልግበእ አትፋዝዖት እግል ልግበእ ትፋቀደ። እትለ ሰነት ጎነ ክደማት ተዕሊም እግል ልትወሰዕ እብ ለትነሰአት መባደረት፣ ምን ቀደም ተዕሊም ወዐረዮት ሰማን መድረሰት ዲብ መድረሰት መአንብተይት፣ ሰለስ ምን መአንብተይት ዲብ ምግባይት ደረጀት፣ አርበዕ ህዬ ዲብ ካልኣይት ደረጀት ክምሰል ዐበየ ዲብለ መናሰበት ተውዴሕ ቀርበ። በርናምጅ አብደዮት ቅዌት እበ ከስስ ህዬ፣ እምበል ዲብ ከረን ወዐላ በርዐድ፣ ዲብለ ብዕዳት ምዴርያት እብ ሕዱድ ዐደድ ልሸቄ እቡ ክምሰል ሀለ፣ በርናምጅ ዐረዮት ለኢአትባገሰያ ምዴርያት ህዬ፣ እግል ለአንብታ እግል ልሽቀያ ዲቡ ክምሰልቱ ትሸርሐ። መሻርከት እብ ጀህቶም፣ ምን ምግባይት እስክ ካልኣይት ደረጀት ለተዐደያ መዳርስ፣ መክተባት ወቤት ጀርቤ እግል ልትመም እለን፣ ድራሳት ዲብ ወቅቱ ኢመትአንባቱ፣ ዲብ ባቅዓት መሻክል ሰበት ካልቅ ህዬ፣ እግል ልትሐሰብ ዲቡ ለልብል ወብዕድ አራእ ቀደመው። ሙዲር ዓም ቅስም ክዳማት እጅትማዕየት አቅሊም ዐንሰበ አሰይድ ተስፋጽዮን ግርማይ ወሰክረተር ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ዐንሰበ አሰይድ ሀይሌ ተወልደብርሃን እብ ጀብሀቶም፣ ሙደርሲን ምስል ሸዐብ እብ መትዓዋን ዲብ ነዳፈት ወበቃዐት ተዕሊም ዶሮም እግል ለዓቡ ትፋነው። ፈርዕ ክዳማት መራቀበት አቅሊም ጋሽ ባርካ ዲብ ምዴርየት ባርንቱ ምን ለሸቁ ጀሀት ሕኩመት ለትፋገረው 75 ሸቀላ ዲብ ሐዞት መዋድ ሐርስ እብ ዓመት ዲብ ገበይ መትነፍዖት እዳረት ወአስማም ድድ ባልዒን ናይ አዝረአት ወዲብ ንዋይ ህዬ እብ ፍንቱይ ለረከዘ ተእሂል ነዘመ። ሀደፍላ እት ዮም 6 ዲሰምበር ለተሀየበ ተእሂል፣ እብ ሰበብ ደማነት ለአለቡ አግቡይ ሕፍዘት፣ መትነፍዖት ወእዳረት አስማም ድድ ባልዒን፣ ዲብ አዳም፣ ንዋይ ወድዋር ለጀረ መደረት እግል ሸነኮት ክምሰልቱ እሙር ህላ። መስኡል መክተብ ሐርስ ዲብለ ምዴርየት አሰይድ ሙሴ ባህታ ሸርሐ። መስኡል ውሕደት መራቀበት ርዝቅ ብቅል እት አቅሊም ጋሽ ባርካ አሰይድ አብርሀለይ ሀይለሚካኤል እብ ጀህቱ፣ እብ ሰበብ ካጥየት ገበይ መትነፍዖት ድድ ባልዒን ወግራብ ናይ አስማም ድድ ባልዒን ለጀረ መደረት ክስሐ እግል ሸነኮት ልሸቄ ክም ሀለ ሐቆለ ሐበረ፣ ጅህድ ሕበር ክምሰል ለአትሐዘ አፍሀመ። መስኡል ፈርዕ ክዳማት መራቀበት እታ አቅሊም አሰይድ ሐጎስ ገብረማርያም እብ ጀህቱ፣ ለተእሂል ምስል ሓለት ሙጅተማዕ ለገይስ ወካጥየት ገበይ መትነፍዖት እዳረት ናይ አስማም ድድ ባልዒን ለለአጀርዩ መሻክል ዲብ ክርዓት ፍገሪት ዐባይ ለቡ ሰበት ቱ፣ እብ ሕስር ውቁል ልሸቀ ዲቡ ክም ሀላ ሐቆለ ሐበረ፣ ለተእሂል ነስአው እብ ፍዕል እግል ልሽቀው ቡ ወዲብ ብዕዳም እግል ለሓሉፎ ትፋነ። ለተእሂል ለነዘመው ሰብ መቅደረት ዲብ መትነፍዖት አስማም ድድ ባልዒን ሕስር ውቁል እግል ልግበእ፣ ዲብ ፍዕል ለለውዕሎ በህለት ለልውዕል አስማም ህዬ እብ አምር ናይ ሰብ ምህነት ሐርስ እግል ልትፈዓልማ ዲብ ፍዕል እግል ልትርኤ ተሐሰበው። ናይ ዶሉ ሙዲር ምዴርየት ባረንቱ አሰይድ የማነ መሐሪ እት ለአስመዐያ ናይ ካቲመ ከሊመት፣ መትነፍዖት እብ ቄር ቃኑን ለልአቴ ዔማቱ ወጽበጡ ለኢደለ አስማም እግል ልትከረዕ፣ ለእብ ውዛረት ሐርስ ለቀርብ አስማም ወመትመዳዱ እግል ልዕቤ እግል ልትከደም ዲቡ አትፋቀደ። ዲብ መዲነት ደቀምሐሬ እብ ምህነት ነሲጅ ተእሂል ለነስአያ 15 አዋልድ አንሳት እት ዮም 6 ዲሰምበር ደሐረያ። ለተእሂል ክፋል ናይላ አዋልድ አንሳት እብ ዓመት ምነን ህዬ ዓይላት ለራዕያ እብ ፍንቱይ ምህነት እንደ ደርሰያ አርወሐተን እግል ልቅደራ ለገብእ ጅህድ ክምሰልቱ ለሐበረት በዐል መአሰሰት ነሲጅ ወልድሰናይ አሰይዳ ይርጋአለም ገብረመስቀል፣ እብ መሕበር ወጠን አዋልድ አንሳት፣ መአሰሳት ሕኩመት ወሰብ ብሕታ ለገብአት እግላ ሰዳየት ታመት ሐመደት። መስኡለት መክተብ መሕበር ወጠን አዋልድ አንሳት እት ምዴርየት ደቀምሐሬ አሰይዳ ንግስቲ አብርሃ እብ ጀህታ፣ ምህነት ነሲጅ አተላላይ ለቡ ዔማት እተይ ለልአደምን ክምሰልቱ ሐቆለ ሸርሐት፣ ለተእሂል ለነስአያ ለረክበያሁ ምህነት እንደ ጠወረያሁ አርወሐተን ዲብ ቀየሮት እግል ልሽቀያ ትፋኔት። መአሰሰት ነሲጅ ወልደሰናይ ምን ሰነት 2010 እስክ ሰነት 2022 ዲብ 10 ኮርስ 171 አዋልድ አንሳት ክምሰል አድሐረት ወሳይቀ ወዴሕ። ዲብ ምዴርየት ገልዓሎ ስካን እዳረት ደዋይሕ ቡየ፣ እብ ጣቀት ጸሓይ ለከድም መሽሩዕ ቀረቦት ማይ አዳለዮት ማይ ጽሩይ ሰበት ከርበ። እብ ሰበብ እሊ ህዬ፣ አምዕላይ መናበረተ በህለት ዲብ መሻክል ክሪት ሰበት ህሌት ሐል እግል ልግበእ ዲቡ ጠልበው። ዲብ ከርስ ዐዶም ለዳለ መአሰሳት ወጀዶት ማይ፣ ዓፍየት፣ ተዕሊም፣ መትሐርካይ ተለፉን ወብዕድ ሐያት ሳብተት እባ እግል ልንበሮ ክምሰል ቀድረው ለሐበረው ስካን፣ ዲብ ንቃጥ ናይ ተውዚዕ ማይ ለጀረ ከረብ ላኪን፣ ደማነቱ ለኢተአከደ ማይ እግል ልግወርቶ ስዖታት ረይም ለሄሮ ሰበት ህለው፣ ለትከስሰ ጀህት ሐል እግል ቲደ እግሎም ሊከ ቀደመው ከህለው። ደገጊት አብዓ፣ ቡያ ወታን ዐሌድ ለትሐቅፍ እዳረት ደዋይሕ ቡያ፣ እብ መሕረስ ወርዕዮ ክምሰልሁመ እብ ንኡሽ ወራት ትጃረት ለነብር ዝያድ 1850 ሸዐብ በ። ደረሰ ወሸቃለ መአሰሳት ሕኩመት ዲብ ምህሮ ሐርስ ወሀንደሰት ሐጋት ስርጉል ወራታት መእቶት ወዱ ህለው። ለበርናምጅ ዐጪድ፣ ቃንጪ ወሰዐር፣ ከስከሶት ዕጨይ ወአድመኖት ነዳፈት ድዋር ለከምከመ ክምሰልቱ መስኡል ለመድረሰት መምህር ዮናስ እዮብ ሐበረ። መሻርከት ለሀበው ረአይ፣ ለሽቅል ፈዋእድ ብዙሕ ክምሰል በ ሐቆለ ሸርሐው፣ እግል ለአተላልዉ ድሉያም ክምሰልቶም አከደው። ሙነዘመትለ እብ ኬዋ ልሰርገል ለህላ በራምጅ ገማል ለሐመዳ፣ መመቅርሐ ሽቅል እዳረት ምዴርየት ሐጋት አሰይድ ተክለሃይማኖት ሙሳኤል፣ እብ ለትወቀለ ንዛም እግል ለአተላሌ ለቡ ደማን ሸርሐ። እሊ ክእነ ዲብ እንቱ፣ ዲብ 15 እዳራት ደዋይሕ ምዴርየት ሐጋት ምን ለሐልፈ ወሬሕ ጁላይ እንደ አንበታ፣ ዲብ ሽቅየት አክረት ወአሽርዓት ወአስንዮት ጸርግያታት ለረከዘ አሽቃል ለአተላሌ ክም ሀላ ወኪል ኤሪና ሐበረ። ሓይሳም ሙተቅብለትነ፣ እስክ እለ ለትቀደመ አክባር ቀበት ዐድ ቱ ለዐለ፣ አዜ ዲብ አክባር ካርጅ እግል ነዐዴክም ቱ። ድወል ምውዳቅ ጸሓይ ሒለተን እግል ለአርእያ ወድያሁ ለህለያ ወራታት፣ እግል ዐለም ዲብ ክቡድ ናይ አምን ወዐስከርየት ኢመስኩበት እግል ለአትያ ክምሰል ቀድር፣ ርኢስ ሩስያ ቭላድሚር ፑቲን ሐዘረ። ርኢስ ፑቲን ዮም 9 ዲሰምበር እት ለሀበዩ ሸሬሕ፣ ዲብ ለትፈናተ ድዋራት ጃርየት ለህሌት ኢመስኩበት፣ ፍገሪትላ ድወል ምውዳቅ ጸሓይ ናይ ስያሰት፣ አምን ወእቅትሳድ ሒለተን እግል ለአክደ ወድያሁ ለጸንሐ ሐረካት ክምሰልተ አፍሀመ። እሊ ሕልም እሊ እንዴ ኢለአከትም፣ እብ ደረጀት እዲነ ጀረ ለህለ መሻክል አምን እግል ልትከረዕ ክምሰል ኢቀድር ለሐበረ ርኢስ ፑቲን፣ ሐርብ ዩክሬን ፍገሪት ናይ እሊ ክምሰል ቱ ወደሐ። እት መንጠቀት ምግባይት ናይ ምፍጋር ጸሓይ ወዲብ ርሒብ ክፋል አፍሪቅያ ወአስያ ጃሪ ለህለ መሻክል አምን ወዐስከርየት መትአታታይ ካርጅ ለሰበበዩ ክምሰልቱ ዲብ ልትሸረሕ ጻንሕ ቱ። ሀደፍላ መትአታታይ ፈዋእድ እቅትሳድ ወጂኦ ሲያሰት እግል አድመኖት ክምሰልቱ፣ አርዛቅ ሱርያ፣ ዕራቅ፣ አፍጋኒስታን ወብዕዳት እግል ጃቀፎት ገብእ ለህለ ፊራሮ ህዬ ዋድሕ ሻሁድ ክምሰልቱ ተቃሪር ለአፍህም። ቻይና ወስዑድያ ዐላቀተን እብ ኩሉ ጀዋንባ ለለአተርድ እትፋቅ ዓም ናይ ስትራቴጂ ሽራካት ፈርመያ። ክልኢተን ለድወል እሊ እትፋቃት እሊ ለፈርመያ፣ ምን ዮም 7 ዲሰምበር ዲብ ስዑድያ ናይ ሰለስ አምዕል ጀውለት ወዴ ለህለ ርኢስ ሺ ጂንፒንግ፣ ማሌ 8 ዲሰምበር ምስል መልክ ሰልማን ቢን ዐብዱልዐዚዝ እት ለወደዩ ህድግ ቱ። እለ ሐቆ ሰነት 2016 ናይ ሰልፍ ክምሰልታ ለሸርሐት ጀውለት ርኢስ ሕኩመት ቻይና ዲብ ስዑድያ፣ ርኢስ ፒንግ ምስል ዌርሳይ ክርስ መሐመድ ቢን ሰልማን ወብዕዳም ውቁላም ሰብ ሰልጠት ስዑድያ እንደ ትዋጀሀ፣ ዲብ ጠወሮት ዕላቃት እብ ኩሉ ጀዋንቡ ክምሰልሁመ አህምየት ሕበር ለቦም ቀድያት ናይ መንጠቀት ወእዲና እንደ ረከዛ ክምሰል ሀድጋ ወሳእል እዕላም ሐበረየ። ክም ክፋል ጀውለት ርኢስ ፒንግ፣ ሸራካት ክልኢተን ለደውለት ዲብ ገማል ዔማት ጣቀት፣ ቴክኖሎጂ፣ እትሳላት፣ ሐብሬ ቴክኖሎጂ፣ መዋሰላት፣ ብናእ ወብዕድ ብዙሕ መጃላት 34 እትፋቅ ክምሰል ፈርመያ ተሐበረ። ኦሮት ምና እትፋቃት ምስል ዐባይ ሸሪካት ፈርያት ቴክኖሎጂ ወእትሳላት ቻይና ህዋዌ ለትባጽሐ ክምሰልቱ ተሐበረ ካላ። እለ ጀውለት ቻይና ምስል ድወል ምግባይ ምፍጋር ጸሓይ ለህላ እግላ መስንዮት እግል አተረዶት ትወድዩ ለህሌት ሐረካት ለወድሕ ክምሰልቱ መሐልሊን ሓድረት ሓለት ሸርሖም። ቻይና ሐተ ምን ለአግዳ ፈርያት ድወል ምግባይ ምፍጋር ጸሓይ ላቱ ፕትሮል ወጠቢዕየታይ ጋዝ ለትትዛበ ክምሰልታ ለሸርሕ ተቅሪር፣ መስንዮታ ምስል ድወል ናይለ መንጠቀት እብ ለትወቀለት እት ለዐቤ ክምሰል ጸንሐ ለፍህም። ዲብ እንክር ግብለት ምፍጋር ጸሓይ ግንራሪብ ህንድ ጃርየት ለህሌት ብቆት ወላዊል ለተሓበረ ዲቡ ሞጅ ክቡድ ከሳር ናይ አዳም ወመምተለካት እግል ኢለአትሌ ልትፈረህ ህላ። ሕኩመት ህንድ እብለ ዲብ ልትደቀብ መጽእ ለህለ ብቆት ጣቢዐት እግል ልትለ ለቀድር ከሳር እግል ቅርዓት ውቁል ልእከት ሐዝር ሕሉፍት ህሌት። ክም ክፋል ናይለ ሐዝር አዋጅ፣ ዲብ ብዝሓት ውላያት ህንድ ክዳማት ተዕሊም ወብዕድ ክዳማት እጅትማዕየት ዮም 9 ዲሰምበር ዕጡል ክምሰል ወዐለ እሙር ህላ። ለሞጅ እትለ ሰነት ጎና ዲብ ህንድ ምንለ ጀሬት እላ ለትሸብህ ብቆት ለትደቀበ እግል ልግበእ ክምሰል ቀድር ልትሸረሕ። እሊ ክእነ ዲብ እንቱ፣ ለብቆት ዲብ ስሪላንካ እለ ሸብህ ከሳር እግል ለጅሬ ክምሰል ቀድር ልትሸረሕ ህላ። ሕኩመት ስሪላንካ ዮም 9 ዲሰምበር እንደ ቀደመት አዋጅ ሐዝር እብ አፍገሮት መዳርስ ሽቅለን እግል ለአብጥላ ቀራር ሕሉፍት ህሌት። መንጠቀት እስያ መትመንካል ሓለት ጀው ለሰበቡ ብቆት እበ እብ መደጋግ ትደመር ክምሰል ጸንሐት ተቃሪር ለአፍህም። ሓይሳም ሙተቅብለትነ ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። ርኢስ ጅምሁርየት ኬንያ ዊልያም ሩቶ ዮም አስመረ አተ። እት አቅሊም ዐንሰበ በቃዐት ተዕሊም እግል አከዶት ህድግ ገብአ። ፈርዕ ክዳማት መራቀበት አቅሊም ጋሽ ባርከ ተእሂል ነዘመ። ርኢስ ሩስያ ፑቲን ድወል ምውዳቅ ጸሓይ ለዋድያሁ መዋዲት ነክረዩ። ቻይና ወስዑድያ ዕላቀተን እግል ለአተርደ እትፋቅ ዓም ናይ ሽራካት ፈርመያ። ዲብ ህንድ ጃርየት ለህሌት ብቆት ወላዊል ክቡድ ከሳር እግል ኢተአጅሬ ትትፈረህ ህሌት። ሓይሳም ሙተቅብለትነ መታብዐትኩም ዲብ ነሐምድ፣ ለእግል ዮም እዱልያም ለዐልነ አክባር ዲብ ልትአመ ሀላ።